ራሳ ክርክር፣ ራሳ ክርክር፣ ራሳ ክርክር፣ ራሳ ክርክር። ገበይ ሰኔት ንሕሬ፣ መፋህመት ወዕሬ። ረበ ለሀበዩ፣ ማና ተቅሰበዩ። ማውዝ ዲበ ዴና። ይኸው ተሓገሉኒ፣ ሰምሰረት ተሓይሰኒ። ባዕላ ቀልባሪ፣ ለበራ ኣታሊ። ስያሓት ሓዋላት፣ ከሽከሽ ሊበል ማላት። እብ ዓቀን ንታለ፣ ዕሽት ውሕዋለ። ዕዳይ ወስመያት፣ ኤማት ለውቀት ወሐያት። ዳዊ ወባካቱ፣ ማሕበር ዋትጋማቱ፣ ኣጽሙር ወጀኒቱ፣ ረቢ ነርእየኒቱ። ሻማት ልብ ረሕመቱ፣ ስራይ ክልአመቱ። ህጅክ ዋጣዕሚቶ፣ ትጉም ሓካኪቶ። ራሳ ክርክር፣ ራሳ ክርክር፣ ራሳ ክርክር፣ ራሳ ክርክር፣ ራሳ ክርክር፣ ራሳ ክርክር፣ ራሳ ክርክር። ኣሎ፣ ሰላም ዓለይኩም ኣቢ ዓሊ። ክፈ ኣለይኩም። ኣይዋ፣ ኣናት ነጃት። ለዓፍሽ ድሪት ግልኩም ኣለይኮ ክትንስኡ ግለ። እ? ሚ? ሰርጋይ በጻሕኩም? ከላ ዓፍሽ ኣዳልዩ ከጸኒሕነ ስግዓት ግልን ስኡ ግለ የትልኩም ነው ኣቢ ዓሊ። ማለት ከለዮ። ከኣና ግልኩም ደደመንኮ ትድዩ ከን ኣዳም ባዕድ ወሃብኩ። ኦኬ ወዲኩም ነብዩ ዓሊ። ኸላስ በቃ፣ ኸላስ ቻው። ማለት ከለዮ። እሉ ኩሉ ኣነ ሽቕለ እንዳሓደኩ ምስሎም እታ ዕያደት ላዕሊ ወትሓት ከመይ ብል ይዓልኩ። ኣዘለ መሳሪፍ ግልን ስኡ ግለ ይቐድሮኒ። ቅድም ላመል እሲት ክንዋዲ እቺት። ኸላስ በቃ። እሎም ሓቆ ክነገኡ። ምስ ዓደድ ተሓዚዮም ባለት። እቲ ነጃት፣ ሚእቲ ደሓንኪ፣ ሆ፣ በይንኪ ትረበሺ፣ ደሓን ዶ? ይኽን መሳሪፍ ናይ ዓዲ ነሰኡ ግለ። ኣሃ። እንቲ ነጃት፣ ኢትሕረቂ ዲኮን ኣነ ግለስለኪ። እንቲ ምን ሄራር ናይ እድንያ 100,000 ኪሎ ሜትር ጠዋል ግራ ታርፊ ተለኪ። ምን ማለትካቱ? እንቲ ልቤታይኪ ሎሎ ወፍኬራይኪ ሕንክቶቱ። ሓር ወድ ሓሺል ቤላ መስለኪ ግለስለኪ። ወድ ኣዳም ወድ ግልብ ሕነዩ ወደም ጅለጡ ቤለ ወድ ሓሺል። ያኸ ወድ ሚን ኣደም ዶል ቀርቡ ረይመካ ወዶል ረይሙ ቀርበካ። ሰበት እለ እንተ ለማግኔትካ ረይመ መኑ ዛት ያኸ ምከሴክቶሎም ትራየሞም። ኣነ ምብየ ዲቦም ሸገሱ። ላኪን እሉ ኩሉ ሽቕለ እንዳሓደኮ ምስሎም ላዕሊ ወትሓት ይብል ከመይ ዓልኮ። ኣዘ ለሓቤታይ ዓፍሽ ግልን ስኡ ግለ ይቕድሮኒ። ምን ብዲባና ዓፍሽ ወግርሻት ትርማሚ። ያ ነጁ፣ ኣዳም ሕኔት ከድሙ ክምሰል ካድመካ ትወድዩ። ላኪን ዶልከ ከእንተ ከደምካሁ ምን ገብእ፣ ያኸ መካዳይ ወዴከ፣ እድግ በስ ባልሳካ። እንተ ምትብል ሌካ፣ ዳኢመን ሰኔት ይትመክር? ሰኔት ምረከብክምና። እድንያ በሰርታ ትነበር ወ ነጃት። ያኸ ዓለይካ ኣላ እንቲ ነፈር ነፈር ዲብ ከድሚ። ወህቶም ምዕልካ ካልኡ ክት ለሓድግኪ እላ እላኪ ተማሚ። ኣህ ምረከብኪ። ካዘ መውደሸ ከሱ። ያኸ ሕኔት ልኡክ ወዱካ፣ ልኡክ ወድዮም። ንሳልከ ስከር ወአፍካርከ ባጨላቃ፣ ያኒ ተዓመልካሆም ምን ገብእ ትትረያሕ ምኖም ወዶልከ ሼከ ሱግ ሌጠ ትዘከሪ ኢላ ዓሚሎ። ኣላ፣ ኣላ፣ ኣስተግፊሩላህ ኣልዓዚም፣ ሄጻቸት ባተከት ምኜ። ወለ ገርየ ቀስነ ወለ ጎረቤ ኩሉ ሀከክል ገባ መሓለት ኣላ። ኣላ፣ ከም ዮም በስተዕብት የምር። ኣላ፣ ኣላ። ሰኒ ውዕላም። መርሓባ፣ መርሓባ፣ ሓረ ሰኒ ውዕላም። ቤት ኖስኪቱ። ምን ወሸ ገብእሌከ ሓል ረሸ በሳጠረ ምኜ እሉ ገሮቤ ኩሉ ጀመዳ። አባይኪ፣ አባይኪ፣ አባይኪ። ከቃለ ሰኒ፣ አነ ሰኒ ሓድግኪ ዐልኮ ሚ ራክበተኪ ሐዶ። ሰኒ ደሐን ሓድግ ይዐልከ ህዳይ ናይ ወለት ሐተ ዐለ እግል እለ ትምኔት። ወዲቡ እንደ እንሸቀ ግርፈት ገአና። ከረ እለ ፍጉረ ትብለከ እንደ አጽለመየ ዲብነ። ለሽቁል ኩሉ ዲቤ ወዲብነ ጃ ተርፈ። ወባ ብጣር ከላስ ተለፍኮ። ክእንቲ ምሉታይኪ ኢሻቂ ወአመትርሕኪ ኢትወዲ፣ ዐለት ክእነ ትገብኢ። ከአነ ሐለ በስ ሽቅል ሐዋኒ ኢፈቴ። ወሐለ እንጌራለ ህዳይ ከርበት ምን ገብእ ሕና ንትዓየር እባ። አዜ ኖስ በስ ሒለት ለቡን ወደ እበ ከራክበት ይለኤኮ። ደሓን፣ ደሓን ቡን ቀለስ አስተይኪናታ ይኮ ሕና ከፌና። እንቲ ትትሐመዲ ፈቴኮ ሐምዲ ረቢ ካልእ ኪታላ። አዜ እንቲ ሽቁል ኮንትራት ዲቱ ሂብኩም ዐለ ከክነ ተሀክት ድዩ። ምሉታይኪ ኢሸቂ። ሕና አብ ኮንትራት ቱ። ለነብራሁ ከርበት ምን ገብእ ሕና ንትዓየር እበ ሓሎ። አላ፣ ክእንቲ ምነ ቃበተ አነግር ሐተ እንደ ሐንቀለው ክእለ ናይ ሳልማ ጀላ ጀላ እግል ይበልኩ ተሐዝ ዐለው። የብላሎይ። አንስ በስ ረአይከ አጽለመያ ዲብነ እንዴ ባድያት ውዕላት ዐለያ። ቶሎ ሸቅል ተማየ ብለከ ግልአት ወላኪያ እንደ ቤለ መጽአያ አነ። ደሓን፣ ደሓን። እብሊታት ኢትሻቀል እንቲ። ለአጽለማ በዕሎም ለአጸልመቱ። ሕነ ላኪን ዲብ ከረን አንስና ሽቁል ትባደረ ዲኮ ጸላም ኢነአምር እተን። አላ ሓሎ። ከላስ ግድም ሐቅ ቡን ኢሰተ ትበው። በስ ሰና አስተርሕ እየ ነብረ እግል አዳለ እግልኩም ቱ። ላ ነብራ ባላ አነስ እግል ዓርፍ መጸኮ። ክላቱ። ወእንቲ ምዜዳ ስምስም ረኪዩ። ሐተ ብሐቴት ለጎሮኩ ሽያ እግል ጣላ ክቡር ህብ ህብ አብዩ። ኢንሻአላ፣ ኢንሻአላ። አርሕበ አና በዓርፍ ዓርፎ። ዓርፎ ሓሎ። ብልሽ ፌኪ። ያኸ ለአርሀይ ልጥለመኒ ሌጠ፣ ያኸ ኩሉ እግል ነጃት እመክሮ ለዐልኮ ጎማቼ ዲቤ ኢተአቅብል በስ። አሰላሙ ዐለይኩም ሼክ ሱግ ለሕምሩግ ለውዳይ ፍሩግ። መርሐባ ዐለይኩም ወሰላም አርሃ። ከፈለይካ። ላይ መሐፈልል ወገፈልል ቱ ለደሐንከ ያ። እንተ ካሮሳ እንተ ማዳም እለ ዐፍሽ ዐሌከ ለዱካን እንደ ከሬካዊ ኢትትሐረክ እሉ ሱቅ ተሐሬታኒ። እሊ ማል እሊ ናይ እማነት ቱ። ወሊማ እትሊ ቀማቂም ለሀለ ናይ ዐመቼ በረካቱ እግል ወለተ እግል ተትህደ ሰበት ተሐዜ ህሌት። ቀድወታ ህዳይ ምስልከ ህሌት። አኪድ። እሊመ እትለ ሸንጠ ለሀለ ህዬ ናይ አድም ወድ ዐሊ ወስዒድ ቱ። እሊ ሄኒ በኑ ሰበት ሰበት ሳግም ሀላ መሳሪፍ ነጡፉ ቱ። እትሊመ ሸንጠ ለሀለ ህዬ ናይ ዐሊ ወስዒድ ቱ። እናስ ለወለቱ ለሀይብ ዐላ። አዴተ ላኪን አቤተኒ ረቢ ልእበያ። ወእንደ ሊትትሀዴ ሑድ ዋድየት ይህሌት። ደቁስ እግል ትጠልቅ ሄኒ መለ ቅሩብ ሰኔታት ታርፋት እግለ ህለያ። አነ ላኪን ደቁስ ለይጠልቅ። 150መ ሰነት ዋዲ ዲብ አና ክምሳል ዝላም ለአጀኒት በደድ፣ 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 በደድ እግለ ብሉት። እግል ረሓ ለአኬት በስ ዘመተት ህታታ። ገድም አርሃ እንታ እሊ ለዕምር ለእሉ ትብል ህሌከ ዕምር ናይ ቅዋዕ ምን ኢገብእ። እት ወድ ሚን አደም ላቱ በስ ሳምዓመ ሕነ። አልምህም፣ ስምዓነ እዘ ወእንተ ረቢ ልስዴከ ወብጋርከ ሄርር ወዐረብየት ርከብ በስ እሊ እግልከ ከስስ። አዜ ምትወደ መስለከ? እተ ቀዳምከ እተ ዱካን ናይ ዐምክመ ለዐፍሽ ሀለ ምስልከ ግትንስኦ ቱ። አክለ ኢገብእ ቱ። ዐፍሽ ብዙሕ ኢኮን፣ 8 ኪሎ በዝሐ ምን ገብእ፣ 10 ገብእ። ከላስ ደፍዕ ዲብ እንተ። ደፍዕ ዲቡ። እግል ምን እደፍዕ? እግልከ ወለ እግል ዐረብየት? እግል ከልኢት ነደፍዕ። እንተ ፈክ ሰበት ኢተአምር ወዛልም ሰበት እንተ ደፍዕ ዲቡ። በስ አግሩሽ ቀሒት ደፍዕ ዲቡ። ዐንደል ዲብ መስል ዲቡ። ደሓን፣ ደሓን። እለ ዐፍሽ እሊ ኩሉ ድፉዕ እት ገብአከ ምን ገብእ፣ እንዳፈዐከ ምሽክለት አለቡ። ላኪን እግል ተአምረ ለሀለ እግልከ ለዐፍሽ ናይ ሐልከ ዜነብ ቱ። ሃሃ፣ ናይ ሐልከ ዜነብ። ሐልከ ዜነብ ለወለተ ለኒሽ ግተበኒ በራሚጅ ሰበት ሀለ፣ እነሱ እግለ በስ። እተ ለህተድመል። በስ እትህደ፣ እትህደ ገአከ ምን ገብእ ለዐፍሽ ንሰት። እተ ዱካን ዐምክ ሜል ሀለ ለኩም መምሰልከ። ከላስ፣ ከላስ፣ አነ በገ ጊስኮ በስ፣ መዓ ሰላመ። ከዛ ሻይ ሰተይ ተፈጠር። ሽፈ፣ ሽፈ፣ በስ ሻይከ እግልከ ልግበእ። አነ በስ ዲብ ሐልከ ዜነብ ትመለስ። አለቀ ስምዐኒ መለይ። እሊ ህዳይ ወድ ሑሃ ለእግል ዳፈት ዱሉያም እግሉ ህሌኩም ማሚ። ሐቆ ረቢ እንሰር ሓደሬከ፣ ያኒ እግል ተአግምሉና ወእግል ትክደመነ በስ ሰኒ ሰብ ለህሌነ። ወላሂ ግድም ምስልኩም ምን ሐድር፣ ምስል ሰኒያም ሐደርነ። ላኪን አነ ሐዳር፣ እለ ሀድየትኩም ኩሉ ረእሱ ጣምጣም ወደየ ይሀላኒ። እንቱም ሆርያታት ወዱ ወትሳረሮ ወበርጆ በአስዩፍ ወላ ከማ ውሒዛ ቀላቅል ገሸሽ ትብሎ ገይሶ ህሌኩም። በው፣ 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 በዐል እለ ሐቆ እንተ ላቱ በስ ያኒ በለይ፣ ገበይከ ሌጠ ብተክ። እንሰር ያኒ ክስከስ ወስግሰግ ሌጣ ቱ ለህለ ሰማነ ህሌከ። ወሐረ እንተ ማሸለ ወትባረከለ ያኒ ናስ ካርጅ እት እንተ። እለ ዓዳትከ ምኑ ትትሰአል ወሕውጡጥ ህሌከ በስ እስክ አዜ። ያረይ ሰኒ ፈደብከ ኢኮንከ ህሌከ። ዋላ ግድም ዓዳት ጀላል ቱ፣ አስል ቱ፣ ዓዳቱ ለጠለቀ ምን ረክብ። አነ እታመ ካሪድ አነ፣ እለ ዓዳቼ ኩሉ ርእሱ ጥሉቁ ያነ፣ ወለጠለቅ ይፈት። እንቱም ላኪን ለና ዐብደላ ፋርህ እትኩም እሌኩም። ጠለቅናሁ ዓዳት ለናይ አስልና፣ ሶምዮ ምርግዲ ክስከስ እመናክብና፣ ትዊስ ዲያ ጠለቅና፣ ስክሰግ በአነግብና ልባላ ጣሖከ። ተራ ለክለኩም። ግድም ለሃማ ትብል ለሃ በል ቤሎ መለይ። እላ ሳልማ ወላትና እሊ ህዳይ ዕሪት ቡ መስልቼ ይሌት አነ። ከፎ ተለሂ። እት ክል መናሰባት፣ እት ህዳይ፣ ሐዘን፣ ስመያት፣ ክሸባት፣ መድሓራት፣ ሳልማ ወእለ አሳታ። ወምን ፈክ ወሐምዴ ተግ ወአካን ብራቅ አግኦኮ ትብል። ቀህተ መለህ ያዕኒ እግል ፈክ ሻቄ መ እግል ደሚር ወዋጅብ። ወላ ግድም ከረ ሳልማ ወላ መስላ እንቱም ደለወን ጎኩም ህላ ኣይኮን። እግል ፈክ ሻቄ መሸክ እንቱም ደለወን። ላኪን እሊ ሰብ አስመራ ለመሰልኩም በዲርመ ሓልፈታ። ወይሆ ሰብ አስመራ ለጋሻይኩም ዐሲር ደረረ ፍላትኩም ተአንሳ ግንግር አዜክ ይትራሳዕ። ያው ሰብ አስመራ ለጋሻይኩም ዐሲር ደረረ። እለ በስ ምንኮር ተምንኮር። አነ በህንተ ስምዓኒ መለይ። እግለ ሆርያታትከ በስ እግሉ ሌጠ አዳለ ያዕኒ ግተ አግምለነን ሐዘ ሌነ ብለከ ሌኩ። እስከ ርግባት። ኣይወ። ሰላም ነጽሓ። ኣይወ፣ በስ ታተ። ኣንተ ማሻላ ወተባረከላ፣ ላብዕል በስ ህዳይኩም ኖር ወጅባይ ሓልፈ እግልኩም ማሻላ በስ። ማሻላ፣ ሰላ ዐለ ነቢ። ህዳይነ ብሐበን ሓልፈ። ጸብሕና ሰኒ፣ ወነብራና ሰኔት፣ ወምን ለዐል ኩሉ ህዬ ለገበይ ከብቴነ ኖር ወአንዋር። ሐረግ ተአምረ ሐሰት፣ ዲብ ህዳይ ርኤኪ ለእንጌራከ ሰኔት እከ ምን ገብእ፣ ለብዕድ ወለ ሐተ መሽክለት አለቡኒ። ወሐረግ ህዬ ለእንጌራ ከደምናሃ ማንሕሻል። አዳም ከድሜና፣ እፉንቱ ህዬ ክለ ፍጉረት እንጌራና ገረማያ ግና። ሰምዒኒ ሌኪ፣ አነ ዛቱ ላ ፈከን እብ ከፎ እፈድዮ በስ ሐስብ ሌኩ። ስምዒኒ በስ ለኪ፣ እለ ፍጉረት ለትቢለ ሌኪ እበና ሸቃለት ወለሕናመ ዐልነ ምስለ። ሀለየት ላተ ዐልክን፣ ላኪን ፍጉረት አምበላመ ሰንከቶት ድብ ነዘሞት ፈዳቢት። አይወ፣ ወዐፍሽ ቤታ ኩሉ ክምትት እንዳ አበረ ተምጸት ትግል ረቢ ዕምሩ ዓፍያት ለሀባ እየ። ከስምዒኒ ከማን እለ ዐፍሽ ቤት እቡ መጸት ትቢለ ሌኪ ፍጉረት፣ ኩሉ ለዐፍሽታ ቤት ዐፍሼት ግተአምሪ። እሱ ወዐፍሽ ትሊ። አነ ለዐፍሽ ናይ ፍጉረት ከምቱት ሌጠ ለአምር አነ በስ። ለሰካኪን፣ ከላ ሕለል፣ ከላ ከባቢ፣ ኩሉ ለዐፍሽ ፍጉረት መጸት እቡ ትቢሌከ ዐፍሼት። እለ ፍጉረትኪ እምበል እሊ ኦሮት ብላይ እተ መቅጠነ ለዐለ ሓጀት እበ ማጸት ኢኮኒ። እላቱ ደሐን ምን ከድሚማ እግል ዐድከ ለገብከን ላቱ አምረት ይዐልኮ ዛቱ። ሕነ ረቢ ሸገና ከልኤና እንዲኮን ህዳይኩም ላቱ ምን ሰልፉ አስክ አክር ዐልነ ግትድለያ ልብኪ። ወሐረ ግትአምረ ታርፍ ለዐለ በራሚል ህዬኒ ሪሻይ ምን ግራ እተዓረዩ። አዳም እባይ ወደያ ሐመዶ ሰኔት ኢኮኒ። ሰልማ፣ አነ ፈኪ የቀዌኮ፣ ላኪን ፍጉረት እሽቁል ነሺጠት ታ እብለኪ ሌኮ በስ። ምን እለ ፍጉረት ክል እባ ትትፋወሺ ሌኪ። ዲብ ምግብ ሽቀል እንደ ሐድገተና ጌሰት ማሚ። አዳሐ ምድር ዲብ ጸሓይ በኝ እሰን ክትውዕል ተአና። አነ ላኪን አዳም ምና ለሻቃ ወላ ከድማ ላቱ ለአትወላካ ልትሐመድ ርኢ ህሌና። ስምዒ ሰልማ፣ አነ ፈኪ የቀዌኮ፣ ላኪን ፍጉረት እት ኩሉ ነሺጠት ተ በስ። አነ ሐምደ ይትፈቲ እበ እንደ ይኮን፣ ሐምደ ሐቅ ሐዜካ ላቱ ሐምደኪ፣ ምሽክለት አለቦን እግል ተአምሪ። ስምዒኒ አዜ፣ ሰልማ ኬድማይት፣ እግል ሕጻይ ወህዳይ መግምላይት፣ ዐፍሽ ቤተ ሃይባይት፣ ምን ለዐል ኩሉ ሻነት፣ ፋርሰት በዐል አማነት፣ ኢተአምር ከያነት። ከአዜ ወስከኪ ምከፌኪ። ኣንተ ሓንቲ ብሊታት ብጥቃሽኒ ደቤት ኢትጀርቢ። ህጊ ያለ አማንኪ በዲር ፈግረት ምንኪ። ከአዚ ስምዒኒ ሰልማ። ሔልያይ እንደ ትላኬነ ሽዕር ወልሕን አፍግር እግላ እብ ክሱስ ሐምደ እግል ሰልማ እንደ እቤ ግሩሽ እግል እድፋዕ እግልኪቱ። ወእብ ክሱስ ናይኪ ሕላየት እግል ለአፍግር እግልኪቱ። ሐምደ ሐቀት ሐዚ ብረዲ ዲበ። ምን ሕላይኪ እግል ተአፈግሪ ህሌኪ ወላ ፈናን ትላኬ እግሉ ህሌኪ እግለ ፍጉረትኪ ቤሉ። ለእግርበት ለቤትኩ ለናስእት ህሌኪ ሓጀት እንዴ ተነቅስ ምነ እሉ ሽፍር እቲ ወስ ብሌሰ። ስምዒኒ ሰልማ፣ ዛቱ ለአምጸተኒ እግላ ረሳዕኩ ሀጀር እንድንብል አና ወንቲ። ሐልኪ ዳፈት ድብል ለአስቡዕ ወድሑሃ ለሀዳላ። እንቲ እብ ረስሚ ዕዝምት ህሌኪ። ምነ ቀዳሚት ለፋክነ ግድም ማይ ሀምቦይ በሐጸብክና ሀንዲ ከነ ዘፈክ ጀዲድ ይንጸበር ምንክን። ተማም ምንክን መትበክት። ድቦም ተእለዮ። ስምዒኒ ሰልማየ፣ አነ እለ መለያቼ ርኤኪ፣ እግል ቀይረ እንቲ ያኸ፣ ኢነፍዓኒ። አለ ነጁ፣ መሳኒት ህዬ ልባስ ከትቀይሪ ምነን ህሌኪ፣ ስኒን ረቢ ለበኔኬ ምስንዮት ከፎ ትበድሊ ምነ። ላኪን፣ እበ ሰሪ ኦሮት እንደ ትርእዩ ላቱ፣ በስ ለህግያክ ላተብል። ስምዒ ሰልማ፣ ቃይሮ ሰኒ ምን ይገብር ርኤኪ፣ እሊ ሸከሱ ጉይ ወደዩኒ። ኦሮት ነፈር ርኤኪ፣ ምን ሸሀር ወለዐል ኢልታለዩ ነሃእየ። አለ ነጅሕቼ፣ አዳም ገዲሙ ወምድር ሐዲሱ እት ልብሎ ሰብ መሰል ሳምዐት ኢንቲ። ሐቆ እለ ብለ ርሕየ እብለኪ ህሌኩ፣ እለ ሐቼ ትምኔት። አይ መናሰበት ወዴት ምን ገብእ፣ ኩሉ ርእሲ እዴዬ ኢከረ ዲባን ክተአሚረ ልብኪ። ትርእያ ህሌኪ እሉ ኩሉ እንደ እንከድማ ዐልና ለፈክነ እግለ አዳም ብዕድ ሀበቱ። ወሰሮም ገሌ ህዬ ሰልማ፣ ሕጉዛም ዲብ እንቶም መጽኡከ። ወክደመና ልብሉከ። ደረትዖ ህዬኒ፣ ፍንድቆም ልትመዮ ቀባሆም ገይሶ። ወነጃት ካልመቶም ዲብ እንተ ሼኮ ሱቅ እሉ ለሐምዶ። ፈጣሪ፣ አነ ሼኮ ሱቅ ምን እትሐመድ፣ ሕሙድ ተሐመዳ። ሼኮ ሱቅ ለፋርስ አብረዳ። ፋግር ዐሰር ወምድር ለቀርደ ለአዳዳ ያበራ። ሼኮ ሱቅ በያ ካልመጸካ፣ ሕነ በስ ድግም እንዴ ተንዳግም ማለት። ሕሜትክን አተንስየ አልኮ ሰምዐኮ። ሐሬ አነ ሼኮ ሱቅ እብ በሐስ ወፍክርቱ ለእገይስ ሳክት ኢልምሰለክን። ያኸ እብ ካድም ናይ አዳም እንደ ትፋጽዐኮ አናተ ዐራታት ይአካርር ክእነ ክምሰልክን። እንትን ሄል አዳም እንደ ኢተአምራሁ ካድማሁ ወሐሬታን በይንክን ትትፋጽዓ ወበይንክን ትጋድዓ። ግረ አለ። ግረ አለ እየ ሼኮ ሱቅ ተሐምያ ኢትሐይስክ። ሼኮ ሱቅ ምትገብእ ሌከ። አነ በስ ድግም በስ እንዳግም ዐልነ። ያ ጀማዐት አልኬር፣ እለ ሸጋና ለራክባ እግል ምትሐሱዶ እግል ምትቀንኡ ዲብ ዐሌከ አለ። ሸጋና ሐርብ ህቡኒ ትትሄብ፣ ሸጋና ምን ረቢ ትመጽእ ስታምሪ። ሳክት ሸጋና እብ ህቡኒ ትትሄብ፣ ምን ረቢ ተለትሄበከ። መለይ ስምዓኒ። ሕና ለለአብያ ለሌና አዳም እብ ኢወደዩ ሐቆ ልትሐመድ ህላ፣ እግል ምትም ልብል። እግል ማእና ይጋእኮ ንፍላንቲ ያ ፍላነት ታይ ልብል። ቢላይ። አይዋ። አወል አነ ሼኮ ሱቅ ሀቡኒ ይብል። ወሀቡኒ ምን ገብእ ለሀበ ረቢ ለሀቦ። ሸገነ ሄኒ እብ ሀቡኒ ይትመጽእ አዋልድ። ሸገነ ምን ብሶት፣ አዋልድ ምን ብሶት፣ ወምን ሸቢበት ሳክት ይትበል ያ። ሳክት ያ ቀዳም። ልቦት ግዛት ያ። ስምዓኒ መለይ ሃሽም። አነ መለይ ትረኪብ ሸገነ ሕሙይ ክም ህሌኮ ከበር ሀላካ። ሸገነ? ህተ ለሸገነ እታ ማልጨት ረከብካ መለ። ሸገነ ማልጨት ይረኩባ። ሸገነ ሐቢቢ ልሑከ ሼኮ ሱቅ አምዕለ ክሽበውት ንዋይ እስቁር ይኮን። ሸገነ ሌጥ አስቀርኮ። ግራባ፣ ግራባ። እዴከ ሰይፍ በቆይል ግራባ። ሸገነ እበከ አስቀርኮ። እስከ ዘለና በዓል ሸገነ ጋበል። በስ። ስቅራት። ለስቅራት ሜቱ ሼኮ ሱቅ። ስቅራት ልቡሎ ሽዓርቱ። አዳም በዲር ሓጀት እግል ለሀብ አቆ ለሐዞ ሐቆ ልትበስ። በስ አስቀረ ምን ገብእ፣ ኮሉ ኮሉ ኢልውዕል ምና። ህምራሪብ፣ ኢልምሕክ፣ ገባሪት፣ አስበር፣ ወላ ትፈናተ ብዙሕ ያኒ ስቅራት አለ። እብሊ ለአሳቅር ነብር ነብራ። በስ። አነ ንመለይላ ያም አወል ዲብ ዕያደት ወለድኮ። ወንኡሻይ ዲያነ ሰበት ከሸብኮ። ዲማ አስቀርኮ ዘያት ይፈቅዱን ኩል ርእሱ። ዲማ አስቀርከ ነስለከ። እንተ እትማ አስቀርከ መስለከ። እንተ ዲ ዋይ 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 ዲብ አስቀርከ። ላሊ እንደ ሰክብ አነ ከም ዕል ሑዝ እግልከ አነ ዋይ ዋይ ትብል ከተተሐለም። አዘ በስቅራትካ። ሼኮ ሱቅ እሉ ኩሉ ከላም ፋርቅ ቱ። እዚ እሊ ሸገነ ወበገነ እንደ አዘምከ ምኑ፣ መውድዕነ ለእግሉ መጽአነ ዲብን ይግስ። የለ፣ ኬን በሉ። አውላድ ሰኒ ጻብሓም። መርሐባ፣ መርሐባ፣ መርሐባ። መርሐባ። ተማም፣ ተማም። እንቱም ዋይ ዋይ ለአሳቅር ሀለ በህረብ ሰኒ። ላ፣ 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 በስ ስቅራት ይኮኒኒ። ሽውየ ሼኮ ሱቅ ሰበት ደርስ ዐላ ዋይ ወኤክስ ወዘድ ወጌለ ምሽ። ዋይ ኤክስ። አይዋ። ድራሰቱ። ድራሰቱ። አነ ስቅራት ኦሮትኩም ይትግበ ፈረኮ። ላ፣ ላ፣ ላ። አነ በስ ያኒ ዮመተ ተሐዘይኩም ረበክ ረበል ጀሊል በስ ተረአስኩም ተረብ ወዴኩም። መርሐባ፣ መርሐባ፣ ኢንሻአላ ኼር አማ ሐደ። ወላሂ በስ ኼርቱ ውላድ፣ ኼርቱ። እለ ዐመትኩም ዳፈት ህዳይ ናይ ወድ ሑሃ ህላለ። እደ ያኒ ኩልነ ሕነ ሕበር እግል ንክደመ ሰበቱ ዳለው። አሞነ ህሌኩም። አይዋ፣ አይዋ። እደ ሕነ ለአዳም ኩሉ ያኒ አሽቃሉ እግል ንሀቦቱ። እንቱም አደ ተኢ ሽቁል ተአዋቁ ወሚ ሽቁል ተሐዙ እንደ ምነ አፉኩም እግል ንስማዕ እት ምን ኒዴኩም። ናየ በስ አነ ምርተ ሳውንድ ሲስተም ጸብጥ እግሎ። ሳውንድ ሲስተም። እሊ እተ ምግሳይ ከትቀዋቅሎ ታሽም ወሊ። ጀለ ጀላለከ፣ ጀለ ጀላለ። እንተ ርኤከ እሊ ሽቁል ለብሩድ፣ ከፈተ ምሩ መለክ። ያ፣ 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 ሽቁል ብሩድ ኢኮን። እሳት፣ እሳት፣ ላኪን በስ ጀላብ ዐመቸ ዳፈቱ እንዲ ኢኮን። አቤ ሐዳር፣ አቤ ሐዳር እለ ሃሽም ሐቆ ሳውንድ ሲስተም ቤላ ሰበት የላቃብል ምኑ ምስሉ ለገፍተር ናይለ ዐዙመት ለጽበጥ እግልነ። ለገፍተር። አይወ። ወአቡየ አድም ሄን ምስል ለሼክ እተ ስጋደት ንጻፍ ልትገሴ። ወአንስ ወአዋልድ ሄን ሸቅለን በዲር አምራተ ሀለያ በዲር አሰለመያሁ እሙር ቲ ኢኮን። ወአነ ሼክ ሱቅ ሄ ለሰብ ለዕጋል እግሎም እትከበት፣ አቡየ ፍላን ብለ ትገሴ፣ አርሕቦ ትገሰው፣ ፈደሎ ብል ወለ ሸቅል እለ። ስምዐኒ ሼክ ሱቅ። እንተ ለሰብ ለዕጋል እንተ ሐቆ ከበትካሆም፣ ከለአቡዮም እግል ልሽቀውቱ። ከረቢ ሐዳር ምስሎም እንደ መጻው አነ ሼክ ሱቅ አካኖም አጸብጦም። ፈደሎ፣ ገሰው፣ አርሕቦ እብሎ። በስ፣ ጀለ ጀላልከ ሞላየ ወሃከ ጀለ ወሃከ ጀለ። አነ በደሐንቱ ውላድ እሊ ያማም አዘን ለጥነሐኩም ሳምዑነ ህሌኩማ። እንቱም ዳለው። እብ ነሐርኩም ወእብ ደሚርኩም እግል ትክደሞ ሰበት ቱ፣ በስ ዳለው፣ ጃህዚን ግቡ። ተማም። ሳምዑነ ህሌኩም። መርሐባ፣ መርሐባ። አዋ። መርሐባ። ሻሂ ወገለ ይሰቲ። ሻሂ ወገለ ደሐንቱ ደ ያኒ፣ መዓል በኪት። አላ። መርሐባ። በለኒ ቼከሱ። እንተ እሊ መትከባትለ ዕጋል እግል መሕረይከው መለ። መለይ ህቶም ለመትከባትለ ዕጋል እግል ሚ ተሐረ መስለከ? እሎም ሰብ አወል እናስ በዐል ሸገና ወስሙይ ቶም ለልሐዙ። ወለለአምሮም ወፋርጎም። ወእተ ገባይካመ ሄን ምስል እሙራም ወራክባም ወስሙያም ትትአመር ከእቡነ ሸቅላትነ ነአተላሌ ናይለ ደላለት። ዋ፣ እደ ከለ ዐልከ እተ ደላለት ዲያ መጽአከ። ላኪን ሼከሱ፣ በስ እለ ዐመቼ ዳፈት ርኢከ፣ እግል ሸገና ወእግል ፈክ እንዴ ኢገብእ፣ በስ እግል ንሽቀያ ወእግል ንክደመ ዋጅብናቱ። ደሐን ተ ደሐን፣ ኦሮታ ከዐዳዳ ፈኩ ልትከደም ሌጠ እንከድሞ ምሽክለት አለቡ እሊ። ምሽክለት አለቡ። መርሐባ። ሰላም ዐለይኩም። መርሐባ፣ መርሐባ። መርሐባ። መርሐባ፣ መርሐባ። መርሐባ። ኩለይኩም። መርሐባ ብኩም። መርሐባ፣ መርሐባ፣ መርሐባ። ኩለይኩም። አልሐምዱሊላህ። አልሐምዱሊላህ። ተሓብር ካብ እግልዬ አና በስ እሸፍግ እለ ኢኮ እግል ጊስቱ። ግድም አናመ መናሰበት ህሌት እግልዬ። ህውየ እግል ወልዱ ልህዳ ሀለ። ወአዳም እሉበ አዳሙ አናቱ ለመናሰበት ኩለ ለህዳይ ህዳዬቱ። ወእተ ምስልዬ እግል ትብጠር ሐዴ ክልኤ። እንደ ሐንቲ ምሽክለት አለቡ፣ መናሰበት ብዕደት ኢንርከብ በለድ ኢኮን፣ ምሽክለት አለቡ በስ። ናይ መናሰበት? እሙር ኢኮን። እላማ ነጃት ትትሐጸና ኢኮን። ማሻአላ፣ ሊሀ ኬርቲ ኢኮን፣ ኩሉ ነዐረ ምስል እነዝሙ። ናይ ላታ ከንዶ፣ ናይ ብዕዳም ላኪን ህለ። ቀደም ደሐንቱ ሐዳር የ ሀለ ማሚ። አይወ ህለ፣ ጅወ ህለ። ከላስ ደሐንቱ ዲብ ትምኔ እንደ እተሰልኮ እግል አቅብሉቱ። እስወ ትምኔት፣ እለ ሐቼ ትምኔ። ሐቼ ትምኔት ላቱ በር ምን ክልኤ ከመን ኢከዶመ ኢትከድም። እግለ እንደ ትበይል አቲ ኢትትፈገዕ እግልኪ። ትምኔ ላቱ ዳምናተ አነ በስ ፍጉረት ወከዲጃመ እስእላህን። ወምን ውላድ ሼክሱ ቀደም ክሉቱ። እናት። አደ በስ እግል እተስል ዲብ ትምኔት እግል ጊስቱ። ሰኒ። ረቢ ህላእትኪ ሰልማ። ደጊ ሐተ ትርግፎ መጽአት እግልኪ። ምን ኩሉ ሄ ነጃት ትትሐጸ ህሌት። ርኤኪን ማሚ፣ እሊ ኩሉ ስኒን ረቢ እንደ እንከድመን እደይና ቀረፍ እንደ ወዳ፣ ሸገና ከልአያነ ተአምሪ ሌኪ። አዜ ሰምዐኪያ፣ ሼከሱ ወፍጉረት ምን ኩሉ እግል ልትረፎ አለቦም ትብለኒ ለክልኦት መንጎገይ እግሎም። መንኮር ተላ። ስምዒኒ ሰልማይ፣ ለመስኔቼ ተአሚረ ማሚ ለሜክአፕ ወደ እግላ ወከድም እግላ ዐልኮ። ዲብ መትሓራቼ ሒነት መጸኒ ርኤኪ፣ ዲብ ኢትከድማ ወለ ዲባ ጌሰት። ስምዒኒ ነጃት ሕቼ፣ ህተ ለሸገና፣ እጭገረት ተምት መውላድ። ከሸገና ክፈን ረክባት። አነ በስ መለሀይ በሰር አምረት ህሌኮ። ፈናን ወሮት ሀላ እግሉ ንስአል ምነ። ከፎ? ፈናን ወሮት ሀላ። ሌሎየ ወበዓል ሸገነ ልብል። እሉ ንርከብ፣ እሉ ንስአል ምነ። ሸገነ ከፎ እንረክባ እንደ እምበል። ከላስ በጋ፣ ሐቆፍቱ ለአምር ረግአት፣ አስኩ ተከሽ ወሸገና ጠበሽ። እግል አዳም ከዲም ነጃት ሕቼ ርኤኪ፣ ኩሉ ርእስ በስ መንፈዓት አለባ። ስምዐ እግል እስእለኪ ንዒ። ሄሎ ትምኔት። መርሐባ ዳፍአት ሰኒ ውዕለት። መርሐባ ብኪ ሕልብዬ። ግድም ህዳይ ዓይድነ ሀላ ወእደ እግል ጸገምነ ነአምር ወቴላልነ እግል ንድሌ። እንደ ትከምከምክም ምጽአኒ ጸገም ወወቃይ ምስልክን ቱ ሕልባቼ። እንሻላ ደሐን አነ አቶ ህሌኮ። ላኪን ምን ለአምዕል እግርዬ ትፈርሰመታ። እሸቄ ህሌኮ በስ ገደ ሕድጊ። እብ ጣሬ እግል እሽቄ ይቀድር፣ በስ መጎማ እግል እሰንክትኪ ይቀድር። ላኪን አብ ግሳዬ እንሻላ በሰል እከትፍ እግልክ። ደሐን ተ ኦሮ ከቀድረቱ ትወደ እንዴ መትገሴኪ ጀመናት ምን ወዲ ካፊቱ። ወለሕላይኪ ለጥዑም ሄኒ። ምን ለዐል ክሉ ቱ በስ ከበሮኪ ሳዲ ምስል ግናፍ ማሴሕ ልብዬ አነ። ደሐን ቱ ኼር ልግበእ ተ እንሻላ መጽእ እንሻላ። ከላስ መርሐባ ሕልብዬ ወድራርዬ፣ ሃ፣ ተሐፈድዬ። ደሐን ወዐልዬ። መርሐባ፣ ደሐን ወዐልዬ። አነ ትዕብ ማውት። ብአኽር ለሽቁለን መጽአን። እግለ ሰልማ ህለያ ማሚ መናሰባት ዶል ሰምዐ ኒፍ ኒፍ ልብለ። አተልሽ ቀየእኪ። ያ። ሰላም ዐለይኩም ሐዳር ሸላል። መርሐባ፣ መርሐባ፣ ዐለይኩም ወሰላም ወለት ክቡር። አርሕቢ፣ አርሕቢ፣ አርሕቢ። መርሐባ በ። ሐዳር ሸላል፣ ህዳይ ግድም እት ረቢ ውጥከ ሀላ፣ ጸገም ኩሉ እክም ጋነ ሀላ። አብሽር ብልኼር፣ አብሽርኪ፣ አብሽርኪ። ሕነ ለሰብ አወል ዱልያም ሌጠ ህሌነ ዳፈት። እንተ እደ በስ ምስለ አንስ ሕዳሌኪ ፈት በይት ሕመቀ። ወላሂ አንስማ እደ ላቱኒ። በስ እዱጋት ምን ይሀለያና እግል ንሰንክት ወሸቁልና እግል ንየምም እጊድ ምጻን እንደ ትከምከምክን እቤለን። በስ ቀደም ሀጸቺ ምነን ህሌት እልቡ። ያረ ዮም ረቢ ልሕፈዘ ይሕቸ ጁከት ምን ጻንሕ እሉ ኩሉ እቱ ኢትሐገዝኮ። ዊትገዳዕኪ፣ ዊትገዳዕኪ፣ ያረይ ወላሂ በስ እም ሕሴን ላቱ፣ እም ሕሴን ላቱ ዳፈት ያኔ ክልኤ ጠጋዳት የሌት። ሕና መሰኒ ግዱዓም ህሌነ ምስሊ። አደ ደሐንቱ በስ ረቢ ብሰላመ ልብለሰ፣ ረቢ ብሰላመ ልብለሰ ህተ። አደ እንቲ ያኔ እሊ ሓላት እሊ በስ እግል ይሕደይጉ። አመ ሽቁልኪ ሌጠ ውደይ ስከቡ ምኑ በስ እብለከ ህሌኩ። ሰኒ ክቡድ መርከ ሓይስ ኢልትሀኬ። ሐዳር ክቡድ ጾሩ ላሊ ገይስ እብ ኖር እንትንብል ሐሌከ ዐነ ናይሸት ሕነ። ሓይሰት ኖሰ፣ ሓይሰት ኖሰ። ዳፈት ወለዳፊ ለመናጊ ዳቢ። ሕነ ህሌነ እኪ ወረቢ። እንቲ ኢኮን በነ አደም ሰዴኪ ሀየቢ። እብ ረቢ ሀቤኒ ሓይስ ክነ ምን ሐመዴኒ። ከግድም አነ አደግ ልጊስ ረቢ ልስዴኩም እንሻላ። አደግ ስምዒኒ፣ ስምዒኒ ወዳፈት። እንትንመ ፍጠና። አዳም እበ ለይወዳ ኢተሐምደ ኩሉ ርእሱ ሰሚዕነ ህሌኪ ማሚ። መንቱ ለከድም ሰኒ ፈርጋሁ። አካል ሰኒ አምራሞም ህሌነ። ሐረ ሼክ ሱጎ ፍጉረቶም ማሚ። ባው፣ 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 ኢገበይኪ፣ ኢገበይኪ ወዳፈት እሊ ትሉሉ እምብል ዐልነ ሱብሓነላህ ቃድር። ሐምደ እግል ረቢ ወግለት ወጅቡተ ሰሚዕነ ህሌኪ ማሚ። አድሕና ፍላን ወዕልታን ይምቤ። ወለ ሰብ ለልትሐመድ ህላመ ያዕነ ገድም ረቢ ሀበዩተ። አየ ደሐን ወዐልየ፣ ደሐን ወዐልየ። ደሐን ወዐልየ፣ መርሐባ፣ መርሐባ። አዘ ተሐመደ እሊ ሰብ እሊ ሄ፣ እድም እሊ መሸይ ቀዲም። ወላሂ ያኺ፣ ዐመለ ሸቁል ህዳይ አወል ዮም ቱ። አይዋ። ወለ ሰልመ ወጸሮታተ ያኺ በሸተተ ያኺ፣ እንደ ዘመን ኢደ መስለካ። ወላሂ ያኺ፣ አነ አስቡሕ እተ ሕክምና ነፈር ሕሙም ዐለየ ልጉስኮ ምነ። ወአዜ ቤት ከም አቅበልኮ ኢጸንሐተኒኒ። ወላመ ተለፎነ በሪ ለጋበለ ሻቄ ያለ በስ ኢደሐነት መብለ። ወላ ላመ ነጃት ርኤከ ለተለፎን ናይ ቢዚ ልብል ሀለ። ያኺ አመቸ ዳፈት ኸይር አለን ሐቆ ይከድመ ያ ምን ግልክ ደማት ያ። ወላሂ ገድም የው፣ ያኒ፣ እለ ሰልመ ወነጃት ኢትረከበ የው። ወኬነ ካነት ተሽቁል ምን ጌሰ ለአዳም፣ ያኒ፣ ከረራኔ ወበኪተ ህለያ ዲቡ ወተነ አዋልድ ናይሽተን፣ ሱብሓነላህ ቃድር። አማንከ ወላሂ ሰልመ ላቱ እብ ደሐነ ምን ተልም ልዳይ ሉ ኢተርፈትኒ። በስ አነ እንደ ጉስኮ እድለያ። ከስምዓኒ ከማ፣ አወል ያኒ ለፊራሮ ዲብከ ህለ ሰምዓኒ ህሌከ ማሚ። ሐብለ፣ ሐብለ። አ? ሆሬ ወሰለ ዐለ በስ ያኒ ምንካቱ። በስ ረኢስ ከም ዱሉ ህሌኩ። አዜ አነ ተይረልኩም ግድለ ወድሉ ለመጸኮ። ወዘላ አኽባራት አንስ ብጻን ሐም የለኩም። ወደሐን ወዐል። በስ ደሐንቱ ክማ ለብለከ ህሌኩ። ማ ለብለከ ህሌኩ አለ። አይ ያኺ። ያ ጀማዐት አልኬር ህቱ እሊ ሼክ ሱቅ ያኒ እባ ተሸረበ አፈ ክነ ምክራዩ ትቀዊ። ወላሂ ሼክ ሱቅ አስባሕ ምነ ጅማዐት ለመትከብተ ህለ ጋሻ እተ ጠይባት ክምሰል ቀየርኩሙ ትቀጸበ። ወከለ ሰልሜን ተለፎንን ሪጀክት ወድያት ህለ ይመስለኒ። አነ ላኪን እዘ ተለፎን ናይ መለህዩ እብ እተስል እተንቱ እግል እርከበንቱ። እነ ጀርበን። እግል ጀርበን። ጀርበን በስ። አይወ፣ ተለፎን። አዋ በስ ይትሕደገን። መርሐባ። አ? ለቆም ክነ ፍዔረት ይትፈረረት ጋብብን። እሊ ረቅም ሊአምር ለእተስል ዲብ ይሀላ። ቆይት አሚሩ። እስከ ቤት። ኢላ ተእኽያራት ወሮት ነገበ ግት ሓሊፉ ምኘ። ሮት ከበቱ ትሌጠ። አሎ፣ መርሐባ። አሎ፣ ሃይ፣ ሰልማን ትምሽ? አይወ፣ ሰልማነ፣ መን እንተ? አይወ፣ አና ምን አልማንያ ማጽእ ህሌኮ፣ ሙክታር ልብሉኒ። መርሐባ ብከ፣ መርሐባ፣ ሰናይ ደሓን መጸከ። ያ፣ ቴንክ ዩ። ምን ወድ አቡክ ሳልም ልኡክ ሀለ እግልከ እግል ርከበከ ቀድር። ከአነ ዲብ እላ ገዘ ባንዳ እላ በርከት ኢንተርነት ካፈ ለልቡላ ዲበ ህሌኮ። ኦኬ፣ ወል፣ ተ ክምጸኪ ዳክ ጽንሒኒ። መርሐባ፣ ኸላስ ተማይ ጃሕጃሕ እግል ጽንሐካቱ። ኸላስ መርሐባ ብከ፣ መርሐባ። መለሀይ ልኡክ ምን ወድ አቡዬ ምን አልማንየ ለማጽእ ቱ። ማሽአለ ወትባረከለ። እብሊ ፍሉስ ወእብሊ ሄኒ ሽቁል ምን ዐመቼ ዳፍአት ምስምሰ ራክባ ምን ሽቁል ዐመትክ ዳፍአት ላቱ ኬን ቤሉ። በዲርማ ዲብ ሕጸ ወልደ ምን ከደምናሃ ለፈክ ርኤክ እግል አዳም ብዕድ ሀበት ትግተ አሚር ለብኪ። አዚ ክበት ለሃ ካን ንጸበር ክበት መጽና መጽ። ሀለ ምሽክለት የመጸ ምን ገብእ፣ ዲድ አምረና ወሕና ይነአምሮ፣ ከፎ ግነአምሮ ቱ። ስርማይ፣ ተለፎንክ ዘብጥልና። አይዋ፣ ቱ ደረብ ስለ ረቅም ቱ። ክላስ ከቤቱ። ክም ትከበቱ ለይኮ፣ የምክን ትለ ቅሩብና ለህለ ግድማ ከስሩ። እንታይ ግን ኣእምሮ ቱ? ሎሂ ልግባእ በለይ። እሱ፣ ሎሂ። ሎሂ። እሱ ትመስል ይቻላል ኣላቱ። ክበል፣ ክበል ንትከበቱ። ክበል ንጊሱ። ኣይዋ፣ ልትዓደያ ኣለ። ተማም፣ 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 ተማም። ሰላም ዓለይኩም። ኣህለን ወሰህለን። ኣይዋ፣ ኣና ስለ ምን ኣልማንያ መጻእኮ። ኩሉ ኣዳም ዲብ ቤት ልጸበረክን ሰበት ኣላ። ያላ፣ እዚ ሕለፋ። ስምዓኒ ሃሽም፣ ኣወል እለ ሳልማ ሰበት ኣዳማ ሓመት፣ እላ ግን ንጋና ፋግራ መዓልና። ኣይዋ። ጥላቱ፣ ኣዜ ሓልኩ እብየ ዲብ ቤት ልጸበሩክን ሰበት ኣለዉ። የለ ንጊስ፣ ብታክሲ ግን ንጊስ፣ ሕለፋ። ሰኒ ጻባ። መርሐባ ይባ፣ ብስሚላሂ ራሕማን ራሒም። ሚ ዲኻ መጺእካ፣ ስብሓንላህ ቃድር። ኣና ዴ ጃርሓት ካባ ሓኪም ጋይስ ኣልካ። ላኢላ፣ ላኢላ፣ ላኢላ። ባይካ ላቱ፣ ባይካ ላቱ ይባ፣ ባይካ። ባይካ። ስብሓንላህ ቃድር፣ ከደና ጅርሓ ቀሊል ትገለ። መፈርሳም ኣላቶ፣ በስ ጅራሕ ኣላቶ፣ መፈርሳም ኣላቶ። ጅራሕ ወመፈርሳም ክልኢቱ። ያ ረቢ ኖስክ ህሌካ ኣቕልል። ያ ሙሳህል እንደ እንደ። ደሓን፣ ደሓን። ንሓነ እንታ ደጥና። ደሓን፣ ደሓን። ንሓነ ቡ ቃድር፣ ኩሉ እምር ናስ ቃዊ ይኮን፣ ንሓኒ። ደሓን፣ ደሓን። ንሓኒ ግል ራእየካ፣ ንሓኒ እንታ ዲ። ደሓን፣ ደሓን። ንሓኒ፣ እንታ እሊ እኮ ለፍክታ ካኑ በሊሃ። ኣና እምር ወላ ጅራሕ የታያለ። ጅራሕ የታያለ። ጅራሕ በስ ሽዋ ስፉፍ ኣበለወት ለቲ ተዓላ ብላ ዓለማ። እንከ ስፉፍ ይትግባእ። ስፉፍ። ኣዳም ትተለሙ ምን ኮርት ኣላ እንተ። ረቢ ይትፈርሁ በሊሃ። ምነ ከብተ ናይለ ጋሻ እተ ሔርደት ወጤብሓት ከምሰል ወዴናከ፣ ያኒ ክእነት ኣትመሳምስ። ተዕባን እንተ፣ እንተ ተዕባን፣ ተዕባን ዋሕድ። ሰላም ዓለይኩም። መርሐባ፣ መርሐባ፣ ዓለይኩም ሰላም። መርሐባ። كيف الحال يا جماعة؟ መርሐባ እዩ። መርሐባ። ሃ። ትረከብክን እንትን ቀሻሽያት። ውኩባት። አብየ ሐዳር። ሕነ ከደምና ወከደምና ፈክ ወሐምደ ሐገና። ደላ ሸቃል ትረሳዕ ወደላ አትወላካ ወአፍ አጥዓማ ሄኒ ፈክ ወሐምደ ረክብ ሬና። ሓሎየ፣ ኦል ሕነ ከለጥና ሳምሖና። ወሓር ሄኒ እላ ሐልቼ ትምኔት፣ እላ ሳልማ ሑድ ይከድመታ። ላኪን ለፈክናያ እማ ይሓጽበቶ። ውላዕ መቼ ዳፈአት ማ ሑድ ይከደምናሃ። ላኪን አቤት ሐምደና። ሕነ ሸገና ሐገና ሓሎ። እቡ ዝንዲ ይኮን ምን ሽቁል ወይሃረብና። ደሓን ናይክን ሳምዓም ኣለና። እንተ ለዲብ ክል አካን ተሐመድ ወሻቃት ትበሃል ለዐልካ፣ ምር አክባት ተካ እንደ ናይካ ስትላለ። እንቱም ለሳባ ወቃይመ ምር አክባም ህሌኩም ምር ያምግልኩም ህሌነ። አነ ሄኒ ሽክናካ ሽቅል እንደ ይትከሬ ሸጋና ከፎ ክምሰል ትረከብ አምር ህሌኩ። አይዋ። ጀለ ጀላልከ ሞለ። አወል እንተ ያኒ ተዕባን ረቅም ዋሕድ እንተ ሰምዕ ሌከ። ረቢ ያኒ ሸገነ እንደ ህቤከ ክእሉ ሱግ ሐተ እንደ ይትወደ ወሐተ እንደ ይትአዋቄ እልከ ለሐለ ልውዕል ሰምዐነ ህሌከ። እንተ ላኪን እበል ይወዴካሁ እትትሐመድ ህስ ትወዴ። እሊ ህዬ ከለጥ ዐዚም ቱ እግል ተአምሩ ለሀለ እግልከ። አደ እንትን እት ገበይክን ህሌክን፣ እንትን ከድማ። ወገሌሆም ህዬ እግል ኢልክደሞ ወእግል ኢልአውቁ እንደ ቤለው እት መዕረከት ለአቱ ከለትጃርሑ። መጀርሐ፣ መጀርሐ ቢሐዳር። ደሐንቱ፣ ደሐን፣ ደሐንቱ ነፍሰ አምር ህለው እግል ደመ ምኑ በስ፣ እግል ደመ ምኑ ደሐንቱ። እሊ ህዬ ክልብ ወከይሓን ሰኒ ይኮን። አነ ሞ ቢሐዳር እላ ተልእላም ብብዕደት ሐተ ይምበ። አይ። አደ ስምዑ፣ አወል ህተ ለሸገና ረብል ዓለሚን ህይበ። አምዑነ ህሌኩም፣ አዳም ህዬ እግል ሰኔት እንዲኮን፣ እግል ፈክ ወሸገነ ይሸቄ። እግል ደሚሩ፣ እግል ራሐት ናይ ደሚር እግሉ ሸቄ። አዛ ያዕኒ መሰለን፣ አዳም እንደ ሐመዴከ ያዕኒ ምትረክብ። እንቱም ሸገናኩም ምን ረቢ እግል ትርኮባ፣ እለ ዳፍአት እትሊ ህዳየ ሕበር ኩልነ ምስል እንደ ገአና እግል ንክደማቱ። ሕነ አዳም ይሐመዴና እንደ እምቤ ምን ሰኔት ይንውዕል። ሰምዑነ ህሌኩም? ወእንደ ሸቄና ሐቆ ሐመዳውነ ህዬ ኢንትፎፈል። አዳም እት እንሳንየት እግል ልንበር ሀላ። እቢ ሐዳር በስ ሳምሑና፣ ሕነ ከለጥና። ዐፉ ምኒና። አይወ ሓሎ ከለጥና በስ ሳምሑና። አይ፣ በስ ደሐንቱ፣ ደሐንቱ ምሽክለት ይኮን። አዳ ሰምዑነ ህሌኩም ውላድ። እለ አድም እንደ እተሰልኩም ዲቡ ለአንስ ርኩባት ሀለያ ትቡሉ ሰምዑነ ህሌኩም። ተማም፣ በስ ያለ እተሰሎት ዲብዬ ትበስ። አይ፣ ሰሚ። እለ በስ ዲብከ ህሌት። ወእለ ተአጨላቀ ለህሌት ወእምበል እግል ልክዶማ እግል ትክደም ለኢተሐዘ ትምኔት ህዬ እግል ይእዘሞ ምነ። አነ ገበያ እግል አርእያቱ ወእግል እሳይሓቱ። ከላስ ግሩም፣ ኬር ትግበእ ዲበ። ኦቤ ሐዳር፣ አዜ አነ እተ አካንዬ ለአካንለ ከብቴለ ጋሻ ህሌኮ፣ ሚ ሺእ ጀዲድ ማ ህለ? አበደን፣ ከብተ ጋሻ ዲቡ ይህሌከ። እሊ ህዳይ እግል ልሰርገል ወእግል ልትዐወት ገብአ ምን ገብእ፣ ሰምዑነ ህሌኩም ማሚ፣ ጤብሐት ወሔርደት ቶም ለለዐውቱ። አደ እንቱም እተ ጤብሐት ወእተ ሔርደት ህሌኩም። ኩሉ ለለትሐዜኩም ዐፍሽኩም እንደ ነስአኩም በገሶ። ምስልከ ህለ። ተማም። ሸቅል እብ ገጹ ሌጠ መጽአ። በስ፣ ኩሉ በስ ይተርፈና። አይወ። ከላስ ሳጦርና ቡነ። ሃሽም፣ መለ እንታመ ከራላ ሚቶ ብሎ ሊፈትሽ ለተታከ። አይ፣ አና በገሶ። በገሶ።